ໄປພີ່ນ້ອງ ມື້ນີ້ຊິພາໄປຢ້ຽມຂີ້ໄອເຕີ ສວນໄຮ່ນາສວນປະສົມເພິ່ນເນາະ ຊິອອກໄປຢ້ຽມເພິ່ນ ໄຮ່ຂອງໄອ້ໜຸ່ມກໍ່ສ້າງຈ້າ. ອອກໄປຢ້ຽມເພິ່ນ ເພິ່ນທຸລະກິດເພິ່ນຄືດີແທ້ ປູກຫວາຍຂາຍແໝພີ່ນ້ອງ ຂາຍດີດີ ແຕ່ວ່າບໍ່ພໍຂາຍ ປູກ 2,000 ຕົ້ນ ຕັດຈົນວ່າຈ່ອຍພຸ້ນເດ້ ໄປເປັນຈັ່ງໃດຊິພາໄປເບິ່ງກັນເນາະ ເອົ້າ ຊິພາໄປເບິ່ງວ່າເປັນຕາເຮັດຄືເພິ່ນບໍ່ ຄັນຜູ້ຂະຫຍັນກໍພໍເຮັດເນາະຄ່ະ. ຄັນຜູ້ບໍ່ຂະຫຍັນກໍບໍ່ເປັນຕາເຮັດເດ້ ຕັດຊຸມື້ແໝ ມື້ລະ 1,000 ມື້ລະ 500 800 ຕະຫຼອດເລີຍຄ່ະ. ເຮົາໄປເບິ່ງເພິ່ນດູ ຊິໄປສຳພາດເພິ່ນເບິ່ງຈ້າ ເອົ້າ ຕາມນີ້ລະຈ້າ.